ମାନେ ଆମର ଆଜି ସକାଳ ଜଳଖିଆ ସରି ଯାଇଛି। ଏବେ ଖାଇ ସାରିକି ପାଗିଲି ରୋଷେଇ କରୁଛି। ଦେଖନ୍ତୁ କଣ ରୋଷେଇ କରୁଛି ସେ। କଣ ପାଗିଲି ହବ ରୋଷେଇ ଅଛି? କୋବି ତରକାରୀ ହବ ଆଜି। ଆଇଥିଲା ବହୁତ ଗୁଡେ ଟିକେ ପଚା ପଡିଲା, ତେଣୁକରି ବୋଉ ସବୁ ଧୋଇକି ସିଆଡେ ରଖୁଛି, ଧୁଆ ଧୁଇ କରିକି ରଖୁଛି। आ पचा आलू सब से दुकान की रिटर्न कराव। हाय सांग माने आम ए बाहरिलु सांगर जन्मदिन पार्टी को आउ टिके जीवु भी कोठी जीवा मिनी केदारनाथ जीवु। चलतु आम सांग भी पलि आसी मिसिकी जीवु, तो चलतु जीवा मिनी केदारनाथ बुली आसीबा। ଏବେ ସାଙ୍ଗମାନେ ପାଣି କଲେ ପହଞ୍ଚିଲୁ। ଆଉ ଭାଇଙ୍କ ଦହିବରା କି ଖାଇଛନ୍ତି ନା କହ? ଭାଇଙ୍କ ଦହିବରା ପୁରା ଫେମସ୍ ଆଉ ବହୁତ ଭଲ ଲାଗେ ଆମକୁ। ଆଉ ଏଇଟା ପାଣିକୋଇଲି ମାର୍କେଟ ଦେଖନ୍ତୁ, ଖାଇକି ଆମେ ଯିବୁ। खाई देख केमती कौन लगुच टेस्ट ठीक है तो बहुत टेस्टी देखु सांग मैंने यही दुटा पिलांकर बर्थडे अच्छी, तो से खुशी आम जाऊँ मिनी केदारनाथ। एईटा सांग माने मिनी केदारनाथ जावाई गाँ रास्ता ये देखा देखु मिनी केदारनाथ। देखु सांग माने केते सुंदर लगुच गाँ रास्ताटा आउ पहाड़ बड़ बिल बहुत सुंदर लगुच। देखु ए पाखे आसला मिनी केदारनाथ। हाय सांग मैंने आम आसी पहुँची गलु मिनी केदारनाथ रे, तो चलते देखा मिनी केदारनाथ। एबे ननंद भाउज जोड़ी होती सी आमको पचार बुलाबुली करेंगे। भोलानाथ पाखक जावा पूर्व टिके गोड़ हाथ धुआ धुई हो जावा।
ଆମେ ଏବେ ମିନି କେଦାରନାଥ ବୁଲିକି ଆସିଲୁ। ଯେଉଁମାନେ ମିନି କେଦାରନାଥ ବୁଲିବାକୁ ଆସିନାହାନ୍ତି ଜଲ୍ଦି ଆସିକି ବୁଲିକି ଯାଆନ୍ତୁ। ଆମେ ବି ବୁଲିକି ଆସିଲୁ। ମିନି କେଦାରନାଥ ବୁଲି ସାରିଲା ପରେ ଆମେ ଏବେ ବାହାରିଲୁ ମହାବିନାୟକ। ଚାଲନ୍ତୁ ବୁଲିଯିବା ମହାବିନାୟକ ମନ୍ଦିର। ମହାବିନାୟକ ମନ୍ଦିର ହେଉଛି ଆମ ଯାଜପୁରର ଚଣ୍ଡିଖୋଲରୁ ମାତ୍ର 3 ରୁ 4 କିଲୋମିଟର ଦୂରରେ ଅବସ୍ଥିତ। ଆଉ ଜଗଦେଶ୍ୱର ଧାମ ମାନେ ମିନି କେଦାରନାଥ ହେଉଛି ଆମ ଚଣ୍ଡିଖୋଲରୁ ସେଇ 8 ରୁ 10 କିଲୋମିଟର ହେବ। ହାଏ ସାଙ୍ଗମାନେ, ଆମେ ଆସିକି ମହାବିନାୟକରେ ପହଞ୍ଚି ଯାଇଛୁ। ଓହୋ, କି ସୁନ୍ଦର ଭାବରେ ସେ ମାଙ୍କଡ଼ଟି ଶୋଇଛି। ସିଏ ତାର କ'ଣ ତାର ବାଛି ବୁଛିକି ଖାଉଛି ତା ଦେହରୁ। ଆଉ ଦେଖିବା କ'ଣ ସେ ଖାଉଛି। ବୋପା ଉକୁଣି ପ୍ରବଳ ହେଇଯାଇଛି। ବୋପା ଦୌଡ଼ରେ କରି ସେଠି ପ୍ରସାଦ ସେବନ କରି ଏବେ ଆସିଲୁ ମନ୍ଦିର, ମହାବିନାୟକ ମନ୍ଦିର। ଆମେ ଏପଟେ ବସିଛୁ, ଆଉ ସେପଟେ ସାଙ୍ଗମାନେ ଫଟୋ ସୁଟରେ ବ୍ୟସ୍ତ ଅଛନ୍ତି। 2 ଜଣ ଅନନ୍ତ ହାପି ବାର୍ଥଡେ। I wish you happy birthday, happy birthday, happy birthday to you. I wish you happy birthday, happy birthday. No.